ܝܐ ܒܢܝ̈ ܝܡܝܘܬܐ، ܠܐ ܟܠܘܟܘܢ ܚܦܘܬܐ. ܐܝܬ ܠܝ ܗܝܒܝ ܓܪܒܚ ܗܠ ܥܕܢܐ ܕܡܘܬܐ. ܩܪܚ ܘܝܠܦܚ ܟܠܢ ܒܟܠ ܣܢܝܘܬܐ. ܗܝܟ ܠܐ ܩܒܠܚ ܠܦܓܪܢ ܓܢܓܪܐ ܘܩܫܝܘܬܐ. ܝܐ ܒܢܝ̈ ܝܡܝܘܬܐ، ܠܐ ܟܠܘܟܘܢ ܚܦܘܬܐ. ܐܗܐ ܡܫܘܚܬܐ ܬܚܘܬ ܫܡܐ ܝܐ ܒܢܝ̈ ܝܡܝܘܬܐ، ܕܝܠܗ ܡܘܠܚܡܐ ܠܗ ܪܒܝ ܙܝܥܐ ܕܘܝܕ ܫܡܢܝ. ܒܫܝܢܐ ܐܬܐ ܠܘܟ ܪܒܝ ܙܝܥܐ. ܒܫܝܢܐ ܓܢܘܟ ܪܒܝ. ܕܐܟܝ ܨܦܝܝ؟ ܫܟܝܪܐ ܫܡܐ ܕܡܪܝܐ. ܐܚܢܝ ܒܐܗܐ ܚܘܪܙܐ ܐܕܝܘܡ ܒܬ ܫܡܥܚ ܡܢܘܟ ܡܫܘܚܬܐ ܕܐܬܘܪ̈ܝܐ. ܐܝܡܢ ܕܟܬܝܒܬ ܠܗ ܐܝܐ ܪܒܝ ܙܝܥܐ؟ ܐܝܐ ܟܬܝܒܢ ܠܗ ܐܝܐ ܒ80. ܡܢ ܫܢ̈ܐ 80. 80. ܡܨܬ ܡܫܡܥܬ ܠܗ ܬܠܬܐ ܠܢ ܘܬܠܬܐ ܚܙܝܢ̈ܐ ܚܒܝܒ̈ܐ؟ ܒܚܝܠܐ ܕܐܠܗܐ. ܡܫܡܥܘ ܒܢܘܢ̈ܐ ܕܝܡܝ، ܬܫܥܝܬܐ ܡܢ ܦܡܝ، ܕܒܚܢ ܚܝ̈ܝ ܩܬܟ، ܠܐ ܬܠܩ ܫܡܝ. ܐܢܐ ܠܕܐ ܚܝܘܬܝ ܐܗܐ ܡܢܕܝ ܪܫܡ ܠܝ، ܐܦܝ ܡܛܝܬܐ ܝܠܗ ܗܠ ܒܟܝܬܐ ܕܕܡܝ، ܗܝܟ ܠܐ ܫܒܩܢ ܐܘܦ ܚܕ ܩܕ ܡܨܬ ܠܗ ܝܡܝ. ܗܝܟ ܠܐ ܫܒܩܢ ܐܘܦ ܚܕ ܩܕ ܡܨܬ ܠܗ ܝܡܝ. ܝܐ ܒܢܝ̈ ܝܡܝܘܬܐ، ܠܐ ܟܠܘܟܘܢ ܚܦܘܬܐ. ܐܝܬܠܢ ܗܝܒܝ ܡܓܪܒܚ ܗܠ ܥܕܢܐ ܕܡܘܬܐ. ܗܝܟ ܠܐ ܩܒܠܚ ܠܦܓܪܢ ܐܗܐ ܡܪܝܪܘܬܐ. ܩܪܚ ܘܝܠܦܚ ܟܠܢ ܒܟܠ ܣܢܝܘܬܐ. ܐܦܢ ܡܡܪܚ ܓܢܢ ܓܘܢܓܪܐ ܘܩܫܝܘܬܐ. ܐܦܢ ܡܡܪܚ ܓܢܢ ܓܘܢܓܪܐ ܘܩܫܝܘܬܐ. ܟܠܚ ܒܗܡܙܡܚ ܟܠܢ ܕܠܐ ܙܕܘܥܬܐ ܒܚܕ ܦܡܐ. ܗܝܓܗ ܡܨܚ ܕܗܘܚ ܒܢܘܢ̈ܟ ܝܐ ܝܡܐ. ܟܠܚ ܗܡܙܡܚ ܟܠܢ ܕܠܐ ܙܕܘܥܬܐ ܒܚܕ ܦܡܐ. ܗܝܓܗ ܡܨܚ ܕܗܘܚ ܒܢܘܢ̈ܟ ܝܐ ܝܡܐ. ܟܠܢ ܒܗܝܒܝ ܡܣܒܒ ܐܝܬܠܟ ܐܗܐ ܫܡܐ. ܟܠܢ ܒܗܝܒܝ ܡܣܒܒ ܐܝܬܠܟ ܐܗܐ ܫܡܐ. ܓܢܒܪܬܐ ܝܘܬ ܐܢܬ ܘܓܘܪܬܐ ܕܟܠܗ ܥܠܡܐ. ܓܢܒܪܬܐ ܝܘܬ ܐܢܬ ܘܓܘܪܬܐ ܕܟܠܗ ܥܠܡܐ. ܢܒܝ̈ܐ ܡܢܘܒܝܐ ܒܩܕܡܬܐ ܒܬܐܪܝܟ ܚܝܠܢܐ. ܥܬܝܩܬܐ ܝܘܬ ܪܒܐ ܕܐܗܐ ܠܫܢܐ. ܡܦܘܫܩܐ، ܚܠܝܐ ܘܒܣܝܡܐ ܠܗ ܘܛܝܡܢܐ. ܚܕ ܡܝܠܘܦܟ ܝܡܝ ܒܬ ܗܘܢ ܐܢܐ. ܝܠܝܦܐ ܘܡܗܝܪܐ ܘܚܫܝܚܐ ܘܩܘܝܐ ܒܕܐܗܐ ܝܘܠܦܢܐ. ܝܠܝܦܐ ܘܡܗܝܪܐ ܘܚܫܝܚܐ ܘܩܘܝܐ ܒܕܐܗܐ ܝܘܠܦܢܐ. ܒܣܡܐ ܓܢܘܟ ܪܒܝ ܙܝܥܐ، ܕܐܢܐ ܚܒܪ̈ܢܐ ܒܣܝܡ̈ܐ ܒܘܬ ܐܘܡܬܐ. ܘܐܝܐ ܡܠܚܡܬܐ ܟܐ ܙܡܪܬܐ ܦܝܫܐ. ܐܝܐ ܝܥܢܝ ܥܘܢܝܬܐ ܝܠܗ، ܬܪܬܝܠܐ. ܥܘܢܝܬܐ ܟܐ ܝܥܢܝ ܐܡܪܝ ܓܘ ܥܘܡܪܐ؟ ܬܪܬܝܠܐ. ܓܘ ܥܘܡܪܐ ܐܡܪܝ ܠܗ؟ ܐܝ ܓܘ ܥܘܡܪܐ، ܐܝ ܟܬܝܒܢ ܠܗ ܥܘܡܪܐ. ܒܣ ܚܒܪ̈ܢܐ ܪܒܐ ܒܣܝܡ̈ܐ، ܒܣ ܚܒܪ̈ܢܐ ܕܐܘܡܬܐ ܝܠܗ. ܐܚܢܝ ܣܒܒ ܐܘܡܬܢ ܘܥܕܬܢ ܣܓܝܪܐ ܝܠܗ ܒܚܕܕܐ. ܗܠܒܬ ܐܝ ܐܘܡܬܐ ܘܥܕܬܐ، ܥܕܬܐ ܘܐܘܡܬܐ ܟܠܗ ܚܕ ܝܠܗ. ܠܝܬ ܦܪܫܬܐ ܡܢ ܚܕܕܐ. طبعا. ܗܘܝܬ ܒܣܝܡܐ ܪܒܐ ܪܒܝ ܙܝܥܐ. ܠܐ، ܒܣܝܡܐ ܐܢܬ. ܗܠ ܐܢܬ ܒܣܝܡܐ ܕܝܘܬ ܡܚܙܘܪܐ ܩܐ ܟܠ ܥܠܡܐ. ܠܐ، ܗܘ واجب ܝܠܗ ܐܚܢܝ ܡܢܕܝ ܡܪ̈ܓܢܝܬܐ ܕܝܘܟܘܢ ܦܠܛܚ ܠܗ ܘܟܬܒܚ ܠܗ ܘܡܬܚ ܗܘܐ ܒܝܕܝܘܗ̈ܬ ܘܡܚܙܚ ܠܗ ܩܐ ܒܢܝ̈ ܥܡܢ. ܒܣܝܡܐ ܪܒܐ. ܗܠ ܐܟܐ ܡܛܝܚ ܚܘܬܡܐ ܕܐܗܐ ܚܘܪܙܐ ܝܪܬܘܬܐ ܕܐܫܘܪܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܚܙܝܢ̈ܐ ܘܚܙܚ ܠܘܟܘܢ ܒܚܕܐ ܚܠܩܬܐ ܚܕܬܐ ܘܫܒܩܚ ܠܘܟܘܢ ܒܫܝܢܐ.